ཇུ་ལེ། འདི་ལ་ནེ་ལ་དྭགས་སི་གནས་ལུགས་སི་ནང་ང་ཉེ་ཞ་རང་ངི་སྐུ་མདུན་ནི་སྐུའི་འཁྲུངས་སྐར་དུས་ཆེན་རྩི་མཁན་ནི་སྐོར། ཀོ་བིད་19ནི་གནས་ཚུལ། གླེ་SSP རྙིང་པའི་ཕིའ་གདན་སྐྱེལ་དང་SSP སོ་མའི་ཕིའ་དགའ་བསུ་ཞུ་མཁན་ནི་སྐོར། སེང་གེ་ལ་ལོག་ཕྱོགས་ལ་གསོ་རིག་ཞིབ་དཔྱོད་ལས་སྡེ་གཟིགས་སྐོར། BROའི་ལ་ཕ་གུན་ནི་དོན་རྩ་དང་སྐུ་གཤེགས་གུ་ལམ་ར་སུལ་གལ་ཝན་ལ་རྩི་བ་ཕུལ་མཁན་ནི་སྐོར་གུན་གཟིགས་སེན། ཇུ་ལའི་ཟླའི་ཚེས་6གི་ཞག་ག་འཛམ་གླིང་གང་པོའི་ནང་ང་སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་སྐུའི་འཁྲུངས་སྐར་དུས་ཆེན་མ་ཐད་པོ་དགའ་མོ་དང་མི་ཚོགས་ཉུང་དང་མཉམ་པོ་རྩི་ཡ་མཛད། ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་སྐུ་མདུན་ནི་སྐུའི་འཁྲུངས་སྐར་དུས་ཆེན་གཟབ་རྒྱས་ཤིག་རྩི་མ་ཐུབ་པ་ཡིན་པིན། ལ་དྭགས་སི་ནང་ངང་མི་མང་གུན་ནི་མི་ཚོགས་ཉུང་རིགས་ཞལ་འཛོམས་སྐྱོད་དེ་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནི་སྐུའི་འཁྲུངས་སྐར་དུས་ཆེན་གནས་ས་སོ་སོའི་ཀ་རྩི་སྲུང་མཛད་དེ་ཡིན་པིན། ལྕོག་ལམ་ས་རི་ཞི་བའི་ཚལ་ལི་ཕོ་བྲང་ངི་ཀ་སྐུ་མདུན་ནི་སྐུའི་འཁྲུངས་སྐར་དུས་ཆེན་85པ་ལ་དྭགས་ནང་པའི་ཚོགས་འདུས་ལ་དྭགས་དགོན་པ་ཚོགས་འདུས་དང་བསོད་ནམས་གླིང་ཊི་བེ་ཊན་སེ་ཊལ་མེན་ཊ་ཚང་ཀའི་ཟུང་འབྲེལ་ལ་རྩི་ཅེས་དང་འབྲེལ་ཏེ་མཛད་སྒོ་ཆུང་ཞིག་གི་གྲ་སྒྲིག་མཛད། འཕགས་མཆོག་སྤྱན་རས་གཟིགས་ཀྱི་རྣམ་སྤྲུལ། སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་གི་ཡ་དགུང་གྲངས་85ལ་ཕེབས་པའི་སྐུའི་འཁྲུངས་སྐར། ཨ་ནི་གཞུང་འབྲེལ་གྱི་སྟབས་བདེའི་མཛད་སྒོ་དེ་གོ་སྒྲིག་གནང་མཁན་ལ་སྤྱི་ལས་ཁུངས་དེ་ནང་བཞིན་ལ་དྭགས་ནང་པའི་ཆོས་ཚོགས་དེ་ནང་བཞིན་གྱི་དགོན་ཚོགས་ཨ་མ་ཚོགས་པ་ཨ་ནི་ལ་དྭགས་ནང་པའི་གཞོན་ཚོགས་པ་བཅས་ནས་ཡང་འདུག་གནང་བ་ཞིག་རེད། ཨ་ནི་ད་རེས་འདི་སྟབས་བདེའི་མཛད་སྒོ་ཐོག་ལ་ཡང་ཐོག་མར་འདི་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ལ་ཡང་གུས་ཕྱག་དང་གོང་ས་སྐྱབས་མགོན་ཆེན་པོ་མཆོག་ལ་ཡང་སྙིང་ཁོང་རུས་པའི་གཏིང་ནས་དགུང་གྲངས་85ལ་ཡང་ཕེབས་པ་ལ་ཡང་འཚམས་འདྲི་བཀྲ་ཤིས་བདེ་ལེགས་གྲངས་མེད་ཞུ་རྒྱུ་ཡིན། བཀྲ་ཤིས་བདེ་ལེགས། དེ་རིང་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནི་དེ་ནས་འཁྲུངས་སྐར་དུས་ཆེན་85པ་ལ་དྭགས་གཅིག་པོའི་ནང་མན་པ་འཛམ་གླིང་གང་པོའི་ནང་ང་མ་དད་གུས་ནང་མ་རྩི་བ་མཉམ་པོ་རྩི་འཇིག་དང་ཡོད་དེ་ནོག། དེ་ནས་ལ་དྭགས་ལའང་འི་འཁྲུངས་སྐར་དུས་ཆེན་པོ་ང་ཏང་ཚང་མས་ང་བླ་མ་རྒྱས་པ་ནང་མཉམ་པོ་ང་ཏང་རྩི་ཅེས་སི་ང་ཏང་སྲོལ་ཡོད་པིན། ཨིན་ནའང་དེ་ནས་ད་ལོ་ཀོ་བིད་19ནི་ནད་ཡམས་པའི་བཞག་སྟེ་དེ་ནས་ཡུ་ང་ཏང་རྒྱས་པའི་ཐོག་གི་ཀ་ང་ཏང་རྩི་མ་ཡ་ན་ནོག། ཅི་ཡ་ཞུ་ན་འི་ཀ་ང་ཏང་ཌིས་ཊིག་ཨེཌ་མི་ནིས་ཊྲེ་ཤན་ནང་ང་ཏང་UT ཨེཌ་མི་ནིས་ཊྲེ་ཤན་ནི་ང་ཏང་བཀའ་ཁྱབ་ལས་སྤེལ་ལ་མཛད་ཡོད་ཀྱག། དེ་ནས་ སྒོ་རྩ། མདང་དེ་རིང་ང་ཉེ་ཞ་ཚང་མའི་ཁང་པ་གུན་ལ་སྒོ་སྒྲིག་ཚང་མ་སྒོ་རྩ་བརྒྱུད་དེ་ལེབ་བཅུག་གིན་ཨིན་ནོག། www.sgortsa.com འི་ཀ་ཨོ་ཌར་མཛད་ནང་། ཡ་སི་ཀྲིན་ནི་ཀ་ཡོད་ཁན་ནི་ནམ་བར་རི་ཀ་ཕོན་ཅོ་མཛད་ཡ་ཝཊས་ཨེབ་ཅོ་མཛད། ཚོད་མ་དང་ཁ་ཟས་སི་རིགས། ཟབ་ཐུང་ངི་རིགས། ཨི་ལེག་ཊོ་ནིག་སི་ཅ་ལག་གུན། སི་ཊེ་ཤ་ན་རི་སྨན། དོན་ཐང་དང་ཅ་ལག་སྣ་ཚོགས་ཤིག་ཨོ་ཌར་མཛད་ཉན་ཏེ་ནོག། ཨོ་ཌར་མཛད་ཅེས་ལ་ཚབས་ས་མ་མཛད། ཅ་ལག་གུན་ཁྲོམ་སི་རིན་ནི་ཀ་རང་རང་ངི་སྒོ་རྩ་རིན་མེད་པ་སྐྱལ་ལིན་ཅིག་ཏང་ཨིན་ནོག། སྒོ་རྩ་ཨོ་ཌར་མཛད། ཅ་ལག་གུན་སྒོ་རྩ་སྒོ་རྩ། ཏེ་ན་ཙོགས་ལ་བི་ཇེ་པི་གླེ་ཡན་ལག་གི་ལས་ཁུངས་སི་ཀ་ཡང་ཇུ་ལའི་ཟླའི་ཚེས་6་གི་ཞག་ག་རྒྱལ་དབང་ཡིད་བཞིན་ནོར་བུའི་སྐུ་མདུན་དང་ཌོག་ཊར་ཤ་མ་པྲ་སཱད་མུ་ཁར་ཇི་གཉིས་ཀའི་སྐུའི་འཁྲུངས་སྐར་དུས་ཆེན་རྩི་ཅེས་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད། འི་དུས་བི་ཇེ་པི་ཡུལ་ལི་ལྡན་ནི་གྲོང་སྤྱི་རམ་མ་དབ་སྐུ་མགྲོན་གཙོ་བོའི་ཚུལ་ལ་ཐུགས་ས་མཛད། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ། ལེ་ཇིས་ལེ་ཊིབ་ཀའུན་སིལ་ལི་ཁྲི་པ་ཟུར་པ་ཧ་ཇི་ཨ་ན་ཡད་ཨ་ལི། བི་ཇེ་པི་གླེ་ཡན་ལག་གི་ཁྲི་པ་རྡོ་རྗེ་དབང་ཕྱུག། བི་ཇེ་པི་ཀར་གིལ་ཡན་ལག་གི་ཁྲི་པ་ཨ་ལི་མ་ཇཱས་གུན་ཐེ་ཏེ་དྲག་ཞན་མང་ཉུང་ཞིག་ཞལ་འཛོམས་སུ་སྐྱོད་དོག། འཛམ་བུ་གླིང་སི་འགྲོ་བ་ཡོངས་སི་ཕི་ཡ་མ་ཞག་སྐལ་པ་ཅན་ཅིག་ཞག་བཟང་པོ་ཞིག་འཛམ་གླིང་ཞི་བདེ་དེད་དཔོན་གོང་ས་ལྷ་མིའི་རྣམ་འདྲེན་བརྩེ་ཆེན་ཕྱག་ན་པདྨོ་རྒྱལ་བ་སྐུ་ཕྲེང་14་པ་ཆེན་པོ་རྒྱལ་བ་བསྟན་འཛིན་རྒྱ་མཚོ་ཡང་ན་རྒྱལ་བ་རིན་པོ་ཆེ་སྐུ་མདུན་ནི་སྐུའི་འཁྲུངས་སྐར་དུས་ཆེན་ཡང་ན་6་ཇུ་ལའི་ཏེ་ནེ་དེ་རིང་ཨིན་ནོག། ཨིན་ན་ཟུག་ང་ཏང་ལ་དྭགས་སི་ནང་ང་མ་ཆེ་ཆེ་རྒྱས་རྒྱས་ཅོས་ཏེ་ང་ཏང་འི་ཞི་བའི་དགའ་ཚལ་ལི་ཀ་རྩི་ཡ་མཛད་དད་པིན། ཨིན་ནའང་ད་ལོ་ནད་ཡམས་མི་བཞག་སྟེ་ང་ཏང་ལོག་ཌའུན་ནང་འི་བར་རྩིས་ཏེ་ཏེ་ནེ་ང་ཏང་མི་མང་འཛོམས་ཏེ་ཆེ་ཆེ་རྒྱས་རྒྱས་རྩི་ཅེས་མ་ཆ་ཨིན་ནོག། ཨིན་ནའང་ལ་དྭགས་སི་མི་མང་སི་ཚབ་ཅོས་ཏེ་མི་མང་སི་འཐུས་མི་ཅོས་ཏེ་ཏེ་ནེ་དེ་རིང་འི་ཀ་སྐུ་མདུན་ནི་ཕོ་བྲང་ཀ་ལྕོག་ལམ་ས་མཇལ་ཏེ་ཏེ་ནེ་སྐུ་མདུན་ནི་སྐུ་པར་དང་བཞུགས་ཁྲི་ལ་མགུལ་དར་ཕུལ་ཏེ་ལ་དྭགས་སི་མི་མང་ཡོངས་སི་ཕྱོགས་ནེ་ཏེ་ནེ་གསོལ་བ་སྨོན་ལམ་ཞུས་པིན། སྐུ་མདུན་ནི་སྐུ་ཚེ་བསྐལ་བརྒྱར་བརྟན་ཅེས་ནང་ཏེ་ནེ་མཛད་པ་འཕྲིན་ལས་དར་ཞིང་རྒྱས་པ་སྐྱོད་ཅེས་ནང་ཏེ་ནང་ནའང་དམིགས་བསལ་དུ་ཏེ་ནེ་སྐུ་མདུན་ནི་སྐུ་ཁམས་བདེ་མོ་ལུས་ཤེས་ནང་ཏེ་ནེ་ང་ཏང་འཛམ་བུ་གླིང་ངི་འགྲོ་བ་ཡོངས་སི་ཕི་ཡ་ཏེ་ནེ་སྐུ་མདུན་ནི་ཅི་ཐུགས་སྨོན་ཡོད་དང་ཏེ་བོ་ཚང་མ་འགྲུབ་ཅེས་སི་ཕི་ཡ་སྨོན་ལམ་ཞུས་པིན། जनता पार्टी के आज एक संस्थापक है और साथ ही साथ मैं समझता हूं लद्दाख में डॉक्टर श्यामा प्रसाद मुखर्जी के बारे में बहुत कम जानकारी है, लेकिन आज 71 वर्षों बाद लद्दाख को यूनियन टेरिटरी, जो हमारे रिनपोछे बाकुला जी ने एक सपना देखा था, कावा थुपस्तान छेवांग जी ने पूरे अपने जीवन दिया था इसमें, और कावा त्सेरिंग दोरजे जी ने पूरी जिंदगी इस मकसद के लिए जिन्होंने दिया, और उनके साथ साथ हमारे बहुत सारे वरिष्ठ कार्यकर्ता जिन्होंने यूनियन टेरिटरी को लेके एक सपना देखा था। और यूनियन टेरिटरी केवल हम कश्मीर से अलग होने का एक सपना नहीं था, बल्कि भारत के साथ अटूट अंग बनने का एक सपना था। पूर्व अवतार रहा भारतीय जनसंघ। एक प्रकार से एक ही विचारधारा के हैं, भारतीय जनता पार्टी हो और भारतीय जनसंघ हो, विचारधारा एक ही रहा है। उस भारतीय जनसंघ के जो संस्थापक रहे डॉक्टर श्यामा प्रसाद मुखर्जी, उनका भी जन्म जयंती, बर्थ एनिवर्सरी आज हम मना रहे हैं। अपने पार्टी में हम हर साल श्यामा प्रसाद मुखर्जी के जन्म जयंती को बूथ स्तर तक मनाने का एक कार्यक्रम लिया हुआ है। ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཇུ་ལའི་ཟླའི་ཚེས་7་ནི་ཞག་ག་ལ་དྭགས་སི་ནང་ང་ཀོ་ཝིཌ་19་ནི་ནད་པ་36་སོ་མ་ངོ་རྟགས་ཆ་ཅེས་དང་མཉམ་པོ་བསྡོམས་ལ་དྭགས་སི་ནང་ང་ཨེག་ཊིབ་ཀེས་180་ཚུགས་པ་སླེབས་ཏེ་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་ཝིཌ་19་ནི་བསྡོམས་ཀེས་1041་ཡོད་ཁན་གུན་ནི་ནང་ནེ་ཇུ་ལའི་ཟླའི་ཚེས་7་ཚུགས་པ་864་རྒྱལ་ཏེ་ཨིན་ནོག། ཡང་བསྡོམས་ཨེག་ཊིབ་ཀེས་གུན་ནི་གྲངས་ཀ་180་མ་གཏོགས་མ་ལུས་ས་ཨིན་ནོག། འི་བོའི་ཁྲོད་ནེ་གླེ་རྫོང་ནེ་ནད་པ་115་དང་ཀར་གིལ་རྫོང་ནེ་ནད་པ་65་ཨིན་ནོག། ཡང་ལ་དྭགས་སི་ནང་ང་འི་ནད་ཡམས་ནེ་རྒྱལ་ཅེས་སི་ཚད་བརྒྱ་ཐོག་ནེ་83་ཚུགས་པ་སླེབས་ཏེ་ཨིན་ནོག། གཙོ་གཞུང་ངི་ཕྱོགས་ནེ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེ་བརྒྱུད་དེ་ཊྲའི་བལ་ཧེལཐ་ཀེར་རི་སྒྲིག་རིམ་ཞིག་གི་འགོ་འཛུགས་རྟེན་འབྲེལ་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་མཛད། འི་སྐབས་སྐུ་ཞབས་མ་ཐུར་རི་ཨམ་ཆི་གུན་ནི་སྡེ་ཞིག་ག་ཕྱག་དར་སྟན་ཏེ་སེང་གེ་ལ་ལོག་དང་ཉེ་འཁོར་རི་ན་ས་གུན་ནི་མི་མང་གུན་ནི་ཁམས་བདེ་ཞིབ་དཔྱོད་མཛད་ཅེས་སི་ཕིའ་ལམ་བཅུག་ག་མཛད། Number one, you have to very brief medical camp. And number two, they are also this time, they are putting awareness about COVID. So what should be the preventive measure they should do? We have also published a brochure in local language. So we will be also distributing that. For next year, sir. Okay. So, right. If possible, we'll keep on pursuing this one. Right. Plus, there's now a lot of this hype about this one also. འི་བོའི་སྐོར་ལ་ཞིབ་གསལ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེའི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དེ་ཞལ་མཛད་དེ་ཨིན་པིན། དག་ས་ཏེ་ནེ་ང་དང་ཨེལ་ཇི་སཱབ་བི་དག་ས་ཏེ་ནེ་ང་དང་པྲོ་གྲམ་ཅིག་ལོན་ཆ་ཅོས་ཏེ་ནོག། ཀ་བོ་ཏེ་ནེ་རྒྱ་གར་གཞུང་ངི་ཏེ་ནེ་ཊྲའི་བལ་ཏེ་ནེ་སབ་པི་ལན་ནི་ནང་ཁུ་ཏེ་ནེ་ང་ཞའི་པྲོ་ཇེཀ་ཅིག་འཆར་གཞི་ཅིག་འགོ་འཛུགས་ཅོས་ཏེ་ཨིན། ཏེ་ཀ་བོ་བརྒྱུད་དེ་ཏེ་ནེ་ལ་དྭགས་སི་སྒམ་ཡུལ་ཐག་རིང་གུན་ནི་ནང་ཏེ་ནེ་རང་ཁང་པའི་གོ་ཏེ་ནེ་ག་རི་གུན་བརྒྱུད་དེ་ཏེ་ནེ་ཁམས་བདེ་ཏེ་ནེ་མི་མང་ས་འཕྲོད་བསྟེན་ཁྱེར་ཏེ་ནོག། ཏེ་ན་ཏེ་ནེ་ཨམ་ཆི་ཧེལཐ་ཀེར་རི་ཏེ་ནེ་པྲོ་གྲམ་བོ་ཁྱེར་ཏེ་དག་ས་པྲོ་གྲམ་མི་ནང་ཏེ་ནེ་ཅིག་ཅིག་ད་ང་དང་ཊྲའི་བལ་ཧེལཐ་ཀེར་ཅུན་ཅིག་ནང་ཐག་རིང་ང་བཞུགས་ཁན་ནི་མི་གུན་ལ་ཏེ་ནེ་སྨན་གུན་ཆོན་ལ་ཕུལ་ཅེས་ནོག། ཏེ་ནེ་ཁོང་ནེ་ཁམས་བདེ་ལྟ་རྟོག་མཛད་ཅེས་ནོག། ཏེ་ན་ནང་མཉམ་པོ་ཏེ་ནེ་ཁོང་ནེ་དཔལ་འབྱོར་རི་གནས་སྟངས་ཀ་ཟུག་ཞིག་འདུག། ཏེ་ནེ་མི་ཚེ་ཞིག་ཏེ་ནེ་སྤེལ་སྟངས་ཀ་ཟུག་ཞིག་འདུག། ཏེ་ཚང་མའི་སྐོར་ལ་ཏེ་ནེ་ཞིབ་དཔྱོད་ནང་ཆོ་ཅེས་ནོག། ཏེ་དག་ས་ཆ་ཁན་ནི་ཊིམ་བོ་ཏེ་ནེ་ཨི་ཀ་ནེ་ཤི་ཁྱང་ད་ཏེ་ནེ་ཁོང་ལིང་ཤེད་ཕོ་ཏོག་སར་ནང་ཏེ་ནེ་ཡུལ་ཕྱུག་ཉེ་རགས་ཕྱོགས་སེ་ཏེ་ནེ་ལ་དྭགས་སི་ས་ཆ་ཐག་རིང་གུན་ལ་སྐྱོད་ཅེས་ནོག། ཏེ་ནེ་ཨི་པྲོ་གྲམ་བོ་ཉི་མ་གཅིག་གི་པྲོ་གྲམ་མན་པ་མུ་མཐུད་དེ་ཏེ་ནེ་ལོ་གང་མ་ཏེ་ནེ་མུ་མཐུད་དེ་ལུས་ཤེས་ཨིན་ནོག། ཡང་དག་ས་ལིང་ཤེད་ཕོ་ཏོག་སར་ནེ་འགོ་འཛུགས་ཅོས་ཏེ་སྟིང་ནེ་ཏེ་ནེ་ཡང་སྒམ་ཡུལ་ཐག་རིང་གུན་ལ་ཏེ་ནེ་སིལ་སིལ་སིལ་ལ་ང་ཞའི་ཨི་ཏེ་ནེ་འཕྲོད་བསྟེན་ནི་ལ་སིལ་བོ་གལ་ཆེན་ཨིན། ཏེ་འདི་རེ་སི་ཏེ་ན་དམིགས་བསལ་ལ་ཏེ་ནེ་ང་དང་མི་མང་གུན་ལ་དང་དེ་རིང་ནད་ཡམས་ཏེ་ནེ་ཀོ་བིད་19ཞུས་ཏེ་ནང་ནད་ཡམས་ཡོད་དེ་ནོག། ཏེ་ཏེའི་སྐོར་ལའང་མི་མང་ཚང་མ་ལ་ཏེ་ནེ་ཧ་གོ་སལ་ཅེས་ཨིན་ནོག། ཨན་ཇུ་མན་མོ་ཨིན་ኡལ་ཨིས་ལམ་མི་ཕྱོགས་ནེ་ཇུ་ལའི་ཟླའི་ཚེས་7ནི་ཞག་ག་ཕ་ཐ་ཧི་ཁ་ཝ་ནི་ཞུས་ཏེ་སྐུ་གཤེགས་གུ་ལམ་ར་སུལ་གལ་ཝན་ལ་རྩིས་པ་ཕུལ་ཅེས་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དོག། སྐུ་གཤེགས་གུ་ལམ་ར་སུལ་གལ་ཝན་ཏེ་མི་བོ་བཞུགས་ཏེ་ཨིན་པིན། ཀ་བོའི་མཚན་ནི་ཀ་ཉེ་ཐུབ་རྒྱ་གར་དང་རྒྱ་ནག་གི་བར་ལ་འཐབ་འཛིང་ཆ་སའི་ལུང་པའི་མིང་བོ་གལ་ཝན་ན་ལ་ཞུས་ཏེ་ཐོགས་ཏེ་ཨིན་ནོག། یا اللہ، غلام رسول گلوان کی مغفرت فرما، ان کو جنت الفردوس میں جگہ دے۔ یا اللہ، انہوں نے جو کام کیا ہے اس کو قبول فرما۔ یا اللہ، ملک کے لیے، قوم کے لیے، لوگوں کے لیے اس کو قبول فرما۔ انہوں نے مسلمانوں کا نام جو ہے آگے بڑھایا، یا اللہ، ان کو جزائے خیر دے۔ یا اللہ، گلوان کو خراج عقیدت پیش کرنے کے لیے انجمن معین الاسلام لیہ کی جانب سے یہاں پہ ایک فاتحہ خوانی کا اہتمام کیا ہے۔ میں گلوان خاندان کی طرف سے انجمن معین الاسلام کا تہہ دل سے شکریہ ادا کرنا چاہتا ہوں۔ تو اس فاتحہ خوانی میں میرے ساتھ میں محمد امین گلوان اور میرے بچے ہیں، میرے چچیرے بھائی غلام نبی کے بچے ہیں اور میرے مرحوم بھائی حمید اللہ کے بچے اس فاتحہ خوانی میں شامل ہیں۔ تو میں اللہ تعالیٰ سے دعا کروں گا کہ مرحوم کو جنت الفردوس میں جگہ دے، آمین۔ اور ساتھ ہی ساتھ رسول گلوان کے بارے میں میں دو لفظ بتانا چاہوں گا۔ رسول گلوان 1878 میں لیہ زنگستی میں پیدا ہوا اور ان کا جو وفات جو ہے نا 1925 میں ہوا۔ تو یہی وہ مزار ہے جہاں پہ ہم لوگ جمع ہیں اور ان کو فاتحہ خوانی کے لیے یہاں پہ آئے ہوئے ہیں۔ شکریہ۔ آج ہم یہاں غلام رسول گلوان اقسقال، یعنی head of the کاروان جس کو کہتے ہیں، تو ان کی فاتحہ خوانی، ان کے لیے دعا کرنے کے لیے ہم یہاں جمع ہوئے ہیں۔ تو میں نے جہاں تک پڑھا سرونٹ آف صاحب، تو اس میں جو ہے ان کی سادگی، انہوں نے خود لکھی، وہ پہلا लद्दाखी है या J&K का पहला शख्स है जिन्होंने अंग्रेज़ी में किताब लिखी। और वो फख्र है कि हमारे कम्युनिटी में ऐसे ऐसे लोग भी इस ज़मीन पे, इस लद्दाख के सरज़मीन पे पैदा हुए। तो उनमें से एक हमारा रसूल गलवन, जो अभी आपने हमारे मौलाना साहब, इनके जो रिश्तेदारों ने बताया, तो ये एक बड़ा यूनिक इंसान था, क्योंकि बाकी डिटेल्स तो इन्होंने बताया, लेकिन उनका जो बुक है, वो जो लैंग्वेज उन्होंने जो अभी जो आप पढ़ेंगे, तो उसमें बड़ा एक अट्रैक्शन है। जब आप पढ़ेंगे तो ऐसा लगता है कि आप खुद गलवान नाला में हो या आप सेंट्रल एशिया घूम रहे हो, ऐसे उन्होंने उसको उसमें डिस्क्राइब किया, उसमें उसको राइट किया है। तो सबसे पहले तो हम लोग खुशकिस्मत है कि हमारे कम्युनिटी से ऐसे लोग भी पैदा हुए। और आज के दौर में जो एक बॉर्डर इशू चल रहा है हमारा अपने चाइना के साथ, तो उसमें ये, और वैसे तो ऑलरेडी ये फेमस थे, इनका बुक इंग्लिश में छोड़िए, जर्मन में, बहुत सारे लैंग्वेज में पब्लिश हुआ है, लेकिन हमारे हिंदुस्तान में शायद उतना फेमस नहीं हुआ। लेकिन अब इस बुक का डिमांड बहुत आने लगा, तो ये बुक, जैसे हमने पहले कहा कि ये बुक सबको पढ़ना चाहिए, तो इससे हमें क्या मिलता है कि इनका फातिहा खानी तो घर पे बैठ के भी हम कर सकते थे, कहीं पे भी बैठ के हम फातिहा कर सकते हैं इनके मरहूम के लिए, इनके रूह के लिए। लेकिन आज हम क्यों यहाँ पे कर रहे हैं? तो हम इसलिए कर रहे हैं कि भाई, एक आदमी कितना कंट्रीब्यूट कर सकते हैं। ཇུ་ལའི་ཟླའི་ཚེས་7ཡང་ན་མདང་ལ་དྭགས་རང་སྐྱོང་ཚོགས་པའི་ཕྱོགས་ནས་གླེ་SSPརྙིང་པ་སར་གུན་ཤུག་ལ་གདན་སྐྱེལ་ཞུ་ཅེས་དང་SSPསོ་མ་ར་ཇིབ་པཱན་ཌེ་ཡ་དགའ་བསུ་ཞུ་ཅེས་དང་འབྲེལ་ཏེ་མཛད་སྒོ་ཞིག་གྲ་སྒྲིག་མཛད། ཉེ་ཐུབ་ལ་དྭགས་པ་ལ་པ་རིགས་དང་མཉམ་པོ་BROཨིན་འགྲོ་ཡ་གཞན་ཡང་ཚོགས་པ་རིགས་ཨིན་འགྲོ་འི་ལ་པ་གུན་ཟླ་ཁ་ཅིག་གི་ཕིའ་ལས་སྣེ་ཀ་ལེན་ཅེས་སི་ཐག་བཅད་ལེན་ཏེ་སྟིང་ནེ་ཁོང་དང་མཉམ་པོ་མི་འོས་པ་རིགས་སོང་ཁན་ནི་དོང་རྩ་ཞིག་བིང་སྟེ་ཨིན་པིན། ལེ་བཱས་ཡོང་ལེ། གི་རིབ་ཁུ་རི་བཱས་ཡོང་ས་ལེ། གི་རིབ་ཁུ་རི་བཱས་ཡོང་ལེ། ཨིན་ནི་སོ་ཨ་ཚུགས་པ་ཡི་ཀིལ་མེ་ཡོག་པོ་ཚུགས་པ་ཀིར་ཤེར་ཚུགས་པ་ཀྱལ་ཡ་ལེ། ད་དག་ས་ཅི་ཟེར་འདུག་དེ་ནི་གི་རིབ་པེ་ལེ། དག་ས་གི་རིབ་པེ་ཟེར་དུ་ང་ནི་ཨ་ནི་ཡུལ་པེ་འདུག་ཅོ་མེ་གི་ཨ་ནི་ཡང་ལས་མེད། ཨིན་ནི་ཡང་ལས་མེད་ཟེར་མ་ཁྲ་ན་ཁྲ་ནེ་སྤེ་ར་ཀི་ལེར་མ་བཏང་ཡ་ལེ། ཨིན་ནི་གར་ཆ་རང་སོང་ང་ཡ་པ་ཏ་མེད་ཡོ་ཟེར་པྲོབ་ལེམ་སན་ཏེ་བཏང་ཡ་ལེ། ཨི་བོ་ཀ་111RCC ཨིན་ཀྱག་ལེ། 111RCC ནོག་ཀ་ས་ལེ། ཧེ་མང་དག་ས་ང་དང་ཨུབ་ཤི་ཀ་ནེ་ནོག་ཡ་ལེ། སོང་བ་ཙང་ཧེ་མང་གིས་དག་ས་ཚུགས་པའི་ཨེ་ཇེན་སི་ན་ཡང་བར་ལ་དེ་ནི་ང་ཞའི་ལེ་བར་ན་བར་ལ་མ་དོ་ཁ་མ་ཆེན་མོ་བཏང་ཨི་ཀ། དེ་ནི་ཨི་བའི་རྒྱུ་མཚན་པོ་ང་རང་ཧ་མང་གོ་ཅི་བ་ཁོང་ང་དོ་ཁ་བཏང་ཨི་ཙམ་ནགས་ཐོང་སོག་ཡ་ལེ། སོང་བ་ཙང་ཨི་ཙམ་ནགས་ཐོང་སོག་མ་ན་མ་ན་ཁོ་རང་མ་ན་ཆུའང་མ་ཐོབ་སོག་ཁར་ཇིའང་མ་ཐོབ་སོག་ཁར་ཇི་ཁོ་རང་མེད་པ་ཨི་ཀ་མ་ན་རྒྱལ་སོ་ཞིག་དར་ཐེ་རེ་མེ་རེ་ག་རི་གཉིས་ཤིག་ག་མ་ན་ར་ཏེ་ར་ཏེ་ཨི་ཀ་གམ་རེག་བཏང་། སོང་བ་ཙང་ཏེ་ནང་མ་ན་གོ་ཡོང་ཁོ་རེ་སྐྱུག་སེ་དར་བི་དར་སོང་སེ་ང་ཅག་ཨི་ཀ་ལེབ། སོང་བ་ཙང་ཧེ་མང་ཀ་གེའུ་ཞུ་བན་གི་ཨི་བའི་རྒྱུ་མཚན་ཅི་ཨིན་ད། གོ་མར་གོ་སེ་ཙེ་རེ་ཨེབ་ལི་ཀེ་ཤན་བཏང་སེ་ཨི་ཙམ་མར་གོ་སྡོམ་འདུག་པིན་ལེ་ལེ་བར་ཨེ་ཇེན་སི་ཡ་ཨེབ་ལི་ཀེ་ཤན་ལེབ་སེ་ནོག་ཨེ་བར་ལ་དྭགས་ལེ་བར་ཨེ་ཇེན་སི་ཡ་ལེ། སོང་བ་ཙང་ཏེ་ད་ཧད་ཁོང་ང་ང་དང་ལེ་བར་ཨ་ཀ་ན་བཏང་སེ་ནོག་ད་ཇབ་འདི་ཀ་ཡོང་སེ་ཅི་ཅོག་འགྲིག་སེ་ནང་ཁར་ཇི་མ་ན་མ་ན་ཁོ་རང་དུ་འདེ་ཙག་ད་པོ་རང་ད་ཨི་ཀ་ན་རྡོག་ཆུང་བཏང་འདུག་ལེ། ད་མ་ན་སོང་ག་ན་མེད་སོང་། ད་རུང་འདི་ཡོག་ཁར་ཆ་འཇག་ཉེ་རང་ལེ་ད་འདི་བེན་པོ་དང་ང་ཅག་ཀ་ཇམ་ཨིན་ཅས་པོ་ཇར་ཏེ་ཁར་ཆ་འཇག་ང་ཅག་ཨི་ཀ་ཉི་མའི་ཐ་ནི་གཅིག་གཉིས་ཤུ་ཚུགས་པའི་ང་ཅག་ཨི་ཀ་ལུས་ལེ་ཁོང་མ་ན་ང་ཅག་ཚོད་ཆ་དེ་འདུག་སེ། ཨིན་ན་གུན་དང་མཉམ་པོ་དི་ལ་ནེ་ལ་དྭགས་སི་གནས་ལུགས་གུན་ཐོན་སྟིང་མ་གནས་ལུགས་སོ་མ་རིགས་དང་མཉམ་པོ་ཡང་སྐྱར་མཇལ་ལེན་ཏེ་ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།